ເອົ້າ ມາທຳອະໄລອະ? ລູກຈົບ ມ.3 ມາດູລູກປັດຊິມ ແລ້ວໄມ່ກ້າເຂົ້າໄປ. ເຂົ້າໄປດິນະ ລູກອາດຈະລໍຢູ່ກໍໄດ້. ໜູກົວລູກອາຍພີ່. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາພົບພໍ້ກັນໃນຊ່ວງເວລາປະມານ 3 ທຸ່ມກວ່າໆເດີພີ່ນ້ອງ ຍັງບໍ່ໄດ້ພາກັນນອນເນາະພີ່ນ້ອງເນາະ ເພິ່ງຈະກິນເຂົ້າກິນນ້ຳແລ້ວພີ່ນ້ອງ. ຄືຄົນນ້ອຍກໍຄືເກົ່ານັ້ນແຫຼະພີ່ນ້ອງ ຍັງຕາໃສແປ້ວຄືເກົ່າເນາະພີ່ນ້ອງເນາະ. ສ່ວນທາງພໍ່ທາງແມ່ນະ ຕອນນີ້ນະເລີ່ມຢາກນອນແລ້ວແຫຼະພີ່ນ້ອງ. ສາວຕຸກເອງກໍພໍອັດຄລິບຮຽບຮ້ອຍແລ້ວ ສາວຕຸກກໍຈະໄປອາບນ້ຳນອນແລ້ວເນາະພີ່ນ້ອງເນາະ. ຈະໄປຍົວະໃຫ້ຄົນນ້ອຍນອນພີ່ນ້ອງ ບໍ່ຢາກໃຫ້ເພິ່ນນອນເດິກເນາະພີ່ນ້ອງເນາະ. ອີກຢ່າງກໍຄືອີ່ຕົນພໍ່ເພິ່ນນຳພີ່ນ້ອງ ເພາະວ່າແຕ່ລະມື້ນະຕື່ນຕັ້ງແຕ່ຕີ 4 ຕີ 5 ເນາະພີ່ນ້ອງ ຕື່ນຕັ້ງແຕ່ຕີ 5 ນະ ເພື່ອຈະໄປຂັບລົດໃນແຕ່ລະມື້ເນາະພີ່ນ້ອງເນາະ. ຖ້າຫາກວ່າລູກບໍ່ນອນ ເພິ່ນກໍນອນບໍ່ໄດ້ເນາະພີ່ນ້ອງເນາະ ເພາະວ່າເພິ່ນຈະນອນ ລູກກໍຈະກວນເນາະພີ່ນ້ອງເນາະ. ອີກຢ່າງກໍຖ້າວ່າຫາກວ່າລູກກັບເມຍນອນ ຍັງບໍ່ນອນ ເພິ່ນກໍນອນບໍ່ຫຼັບຫັ້ນນະພີ່ນ້ອງ ເພິ່ນກໍຍັງຢູ່ນຳເນາະພີ່ນ້ອງເນາະ ຈົນພຸ້ນລະລູກນອນພຸ້ນແຫຼະ ເພິ່ນເຖິງຈະນອນໄດ້ເນາະພີ່ນ້ອງເນາະ. ຄືແບບວ່າພະຍາຍາມຢາກໃຫ້ລູກນອນແຕ່ເວັນຢູ່ພີ່ນ້ອງ ແຕ່ຈັກຊິເຮັດຈັ່ງໃດເພິ່ນຈັ່ງຊິນອນເນາະພີ່ນ້ອງເນາະ. ຄືຕອນນີ້ກໍຍັງຕາໃສແປ້ວຢູ່ພີ່ນ້ອງເອີຍ. ສາວຕຸກອັດຄລິບແລ້ວ ແລ້ວກໍຈະໄປພະຍາຍາມຍົວະໃຫ້ເພິ່ນນອນເນາະພີ່ນ້ອງເນາະ. ມາພີ່ນ້ອງ ມາມື້ນີ້ສາວຕຸກກໍມີຄລິບດີໆຄລິບໜຶ່ງເນາະພີ່ນ້ອງ ທີ່ເປັນຄລິບກ່ຽວກັບສະທ້ອນສັງຄົມໃນສະໄໝນີ້ເນາະພີ່ນ້ອງເນາະ. ສາວຕຸກໄປເຫັນຄລິບຄລິບໜຶ່ງເນາະພີ່ນ້ອງ ເປັນຄລິບຂອງຄົນໄທເນາະພີ່ນ້ອງເນາະ ທີ່ແບບວ່າເພິ່ນແບບວ່າເປັນແມ່ເນາະພີ່ນ້ອງ ແຕ່ແບບວ່າລູກນະຮຽນຈົບ ມ.3 ເນາະພີ່ນ້ອງເນາະ ດ້ວຍການທີ່ແບບວ່າເພິ່ນນະເປັນຄົນທີ່ທຸກຍາກ ເປັນຄົນທີ່ລຳບາກ ອາຊີບຂອງເພິ່ນນັ້ນກໍຄືການເກັບຂວດຂາຍ ຄືໃນແຕ່ລະມື້ນະ ເກັບຂວດຂາຍເພື່ອສົ່ງລູກຮຽນໜັງສືເນາະ. ແລ້ວພໍມາມື້ໜຶ່ງນະ ພໍລູກຮຽນຈົບ ມ.3 ແລ້ວ ແລ້ວກະແບບວ່າ ຖ້າມີທາງຍາດທາງພໍ່ທາງແມ່ນະ ມາສະແດງຄວາມຍິນດີນຳລູກເນາະ ແລ້ວເພິ່ນເອງກໍມາພີ່ນ້ອງ ຜູ້ຍິງຄົນນີ້ນະກໍມາເນາະພີ່ນ້ອງເນາະ. ແຕ່ວ່າເພິ່ນນະບໍ່ກ້າເຂົ້າໄປ ດ້ວຍທີ່ວ່າເພິ່ນບໍ່ມີເງິນໃຫ້ລູກແດ່ ແລ້ວກະການແຕ່ງຕົວຂອງເພິ່ນກະແບບວ່າ ແຕ່ງຕົວກະແບບວ່າບໍ່ຄ່ອຍດີປານໃດຫັ້ນນະພີ່ນ້ອງ ເພິ່ນກໍເລີຍແບບວ່າບໍ່ຢາກເຂົ້າໄປ ກໍເລີຍມາແອບເບິ່ງຢູ່ທີ່ໜ້າປະຕູ ເພື່ອເບິ່ງລູກ ເບິ່ງຜົນສຳເລັດຂອງລູກນະພີ່ນ້ອງ. ກໍຈະເປັນປະມານນີ້ເນາະ ຄືແບບວ່າຢາກເຂົ້າໄປ ແຕ່ວ່າຢ້ານລູກອາຍນະພີ່ນ້ອງ ຈະເປັນປະມານນີ້ເນາະພີ່ນ້ອງເນາະ. ສາວຕຸກເຫັນຄລິບນີ້ແລ້ວ ແລ້ວກໍ ໂອ້ຍ ພີ່ນ້ອງ ແບບວ່າເຂົ້າກັບສັງຄົມໃນສະໄໝນີ້ແຮງ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເນາະພີ່ນ້ອງເນາະ. ກ່ອນອື່ນໝົດ ສາວຕຸກເອງກະຕ້ອງຂໍອະນຸຍາດນຳເຈົ້າຂອງຄລິບແດ່ເດີ ທີ່ຈະເອົາຄລິບນີ້ລົງມາເຜີຍແຜ່ຕໍ່ເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເລີຍເດີ. ນ້ອງ ເອົ້າ ມາທຳອະໄລອະ? ລູກຈົບ ມ.3 ມາດູລູກປັດຊິມ ແລ້ວໄມ່ກ້າເຂົ້າໄປ. ເຂົ້າໄປດິນະ ລູກອາດຈະລໍຢູ່ກໍໄດ້. ໜູກົວລູກອາຍພີ່. ດຽວລໍໃຫ້ລູກນັ້ງຮຽນດີກວ່າ ດຽວໃຫ້ລູກອອກມາ ແຕ່ວ່າເຮົາຍັງໄມ່ເຫັນລູກເລີຍ. ລອງເຂົ້າໄປດູກ່ອນ ເຜື່ອລູກອາດຈະດີໃຈກໍໄດ້ທີ່ເຮົາມາ. ອັນເນີ້ຍ ພີ່ທຳມາເພື່ອຫຼານ ອ່ະ ພີ່ໃຫ້ຊ່ອໜຶ່ງ. ໂອ້ໂຫ ຂອບຄຸນມາກນະພີ່. ໄປ ລອງເຂົ້າໄປດູ ລູກຄົນໄຫນ? ໜູໄມ່ມີເງິນໃຫ້ລູກເລີຍ ໜູມີແຄ່ນີ້ໃຫ້ລູກຢ່າງດຽວ. ກົວລູກອາຍ. ແມ່ ລູກອາດຈະໄມ່ອາຍ ລູກອາດຈະດີໃຈກໍໄດ້ທີ່ເຮົາມາ. ໄມ່ກ້າເຂົ້າໄປພີ່. ໄປ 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 ດຽວພີ່ພາໄປ ໄປ ພີ່ພາໄປ. ຄົນກໍມອງລູກກັນເຕັມເລີຍ. ໜູໄມ່ອາຍ. ພີ່ຊ່ວຍຖ່າຍຮູບໜູກັບແມ່ໃຫ້ໜ່ອຍໄດ້ໄໝຄະ? ໜູໄມ່ມີໂທລະສັບຄ່ະ. ໄດ້ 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 ໂອເຄ ດຽວຖ່າຍອັນໄຫນອະ? ຖ່າຍແບບນີ້ກໍໄດ້. ມາຖ່າຍກັບແມ່ໃໝ່ ໃຫ້ເດີນຖ່າຍ ຖ່າຍຂ້າງໜ້າໃຫ້. ໄມ່ອາຍ. ນີ້ພີ່ນ້ອງ ພໍເຫັນຄລິບນີ້ແລ້ວ ແລ້ວກໍ ໂອ້ຍ ພີ່ນ້ອງ ຊຶ້ງນ້ຳຕາຊິໄຫຼເນາະພີ່ນ້ອງເນາະ. ຄືແບບວ່າເປັນຄລິບທີ່ສະທ້ອນສັງຄົມໃນສະໄໝນີ້ໄດ້ດີເນາະພີ່ນ້ອງເນາະ. ຄືພໍ່ແມ່ພີ່ນ້ອງ ດ້ວຍຄວາມວ່າຖານະຍາກຈົນເນາະພີ່ນ້ອງ ແຕ່ວ່າຢາກໃຫ້ລູກນະມີຄືຄົນອື່ນ ຢາກໃຫ້ລູກນະມີອະນາຄົດທີ່ດີຄືຄົນອື່ນ ຢາກໄປໃຫ້ລູກໄປຮຽນຢູ່ທີ່ບ່ອນດີໆຄືຄົນອື່ນເຂົາເນາະພີ່ນ້ອງ. ພໍ່ແມ່ຍອມລຳບາກເພື່ອຈະຫາເງິນທຸກບາດທຸກສະຕັງນະ ມາໃຫ້ລູກໄດ້ຮຽນໜັງສື ໄດ້ຮຽນໜັງສືບ່ອນດີໆ ໄດ້ໄປໂຮງຮຽນຄືໝູ່ເນາະພີ່ນ້ອງເນາະ. ພໍ່ແມ່ຍອມອົດ ພໍ່ແມ່ຍອມລຳບາກເພື່ອຫາເງິນນະ ມາສົ່ງໃຫ້ລູກຮຽນເນາະພີ່ນ້ອງ. ແລ້ວພໍວັນໜຶ່ງລູກແບບວ່າຈົບ ມ.3 ຫຼືປະສົບຜົນສຳເລັດໃນຂັ້ນຕອນໜຶ່ງເນາະພີ່ນ້ອງເນາະ, ພໍ່ກັບແມ່ນະກະຢາກມາສະແດງຄວາມຍິນດີ ແຕ່ວ່າພໍ່ກັບແມ່ນະແບບວ່າຢ້ານລູກອາຍພີ່ນ້ອງ. ຄືມາກະແຕ່ງຕົວກະບໍ່ດີ ແຕ່ງຕົວກະບໍ່ດີ ແລ້ວກະບໍ່ມີເງິນໃຫ້ລູກແດ່ ແລ້ວຂອງຂວັນກະເປັນແຄ່ກະດາດທີ່ເປັນຮູບຫົວໃຈເນາະພີ່ນ້ອງ. ແຕ່ວ່າເຖິງຈະເປັນກະດາດທີ່ທຳມະດາ ທຳມະດາ ແຕ່ວ່າເປັນສິ່ງທີ່ມີຄ່າເນາະພີ່ນ້ອງເນາະ. ເພາະວ່າພໍ່ກັບແມ່ນະ ຄືແມ່ນະຕັ້ງໃຈທີ່ຈະສ້າງຂຶ້ນມາ ທຳຂຶ້ນມາເພື່ອໃຫ້ລູກ ຢາກໃຫ້ລູກໄດ້ຮູ້ວ່າ ເຖິງແມ່ຈະລຳບາກສ່ຳໃດ ແມ່ຢາກໃຫ້ລູກໄດ້ຮູ້ໄວ້ວ່າ ສິ່ງທີ່ແມ່ເຮັດທຸກຢ່າງ ຄືແມ່ຢາກໃຫ້ລູກນະມີຊີວິດທີ່ດີຄືຄົນອື່ນເຂົາ. ເພາະແມ່ຮູ້ໂຕວ່າແມ່ລຳບາກ ແມ່ຮູ້ໂຕວ່າແມ່ຈົນ ແມ່ກໍເລີຍບໍ່ຢາກເຂົ້າໄປຫາລູກ ເພາະບໍ່ຢາກໃຫ້ລູກນະອາຍຄົນອື່ນ. ກໍຈະເປັນປະມານນີ້ເນາະພີ່ນ້ອງເນາະ. ເຊິ່ງສັງຄົມໃນສະໄໝນີ້ບາງຄົນນະ ເຂົາເຈົ້າກໍຍັງເປັນແບບນັ້ນຢູ່ເນາະພີ່ນ້ອງເນາະ. ແລະເລື່ອງລາວນີ້ກໍສາວຕຸກເອງກໍໄປຫາຂໍ້ມູນມາເນາະພີ່ນ້ອງ, ເຂົາເຈົ້າບອກວ່າເປັນແຄ່ການສ້າງຄອນເທັນເນາະພີ່ນ້ອງ, ເປັນແຄ່ການສ້າງຄອນເທັນ ແບບວ່າຢາກໃຫ້ສັງຄົມໄດ້ຮູ້ນະພີ່ນ້ອງ ວ່າໃນສະໄໝນີ້ກະຍັງມີແບບນີ້ຢູ່. ຢາກໃຫ້ສັງຄົມໄດ້ຮູ້ວ່າ ຫຼືຢາກໃຫ້ລູກໆທຸກຄົນໄດ້ຮູ້ວ່າ ພໍ່ກັບແມ່ນະ ເຖິງຈະລຳບາກສ່ຳໃດກໍແລ້ວແຕ່ ກໍຄືແບບວ່າ ເພື່ອໃຫ້ລູກນະມີອະນາຄົດທີ່ດີ ຢາກໃຫ້ລູກນະມີຄືຄົນອື່ນເຂົາ ໄດ້ຮຽນໜັງສືຄືຄົນອື່ນເຂົາ. ເຖິງພໍ່ແມ່ຈະລຳບາກສ່ຳໃດ ພໍ່ແມ່ຍອມທຳທຸກຢ່າງ ເພື່ອຢາກໃຫ້ລູກນະມີອະນາຄົດທີ່ສົດໃສ ເພື່ອໃຫ້ລູກນະມີອະນາຄົດທີ່ດີ ເພື່ອບໍ່ຢາກໃຫ້ລູກນະລຳບາກຄືພໍ່ຄືແມ່. ພໍ່ແມ່ຍອມທຸກຢ່າງ ຍອມລຳບາກທຸກຢ່າງ ຍອມອົດມື້ກິນມື້ ເພື່ອຢາກໃຫ້ລູກນະມີອະນາຄົດທີ່ສົດໃສກວ່ານີ້ ເພື່ອບໍ່ຢາກໃຫ້ລູກນະລຳບາກຄືຊີວິດຂອງໂຕເອງນະພີ່ນ້ອງ. ກໍຈະເປັນປະມານນີ້ເນາະພີ່ນ້ອງເນາະ. ຄືຄລິບນີ້ກໍຄືແບບວ່າສະທ້ອນສັງຄົມໄດ້ດີແຮງເນາະພີ່ນ້ອງເນາະ. ຄືແບບວ່າເຈົ້າຂອງຄລິບເພິ່ນກໍບອກວ່າເປັນແຄ່ການສ້າງຄອນເທັນເນາະພີ່ນ້ອງ, ແຕ່ວ່າເປັນຄອນເທັນທີ່ມີຄ່າ ແລະເປັນຄອນເທັນທີ່ສັງຄົມຄູ່ມື້ນີ້ກຳລັງເປັນຢູ່ ແລະຫຼາຍໆຄົນທີ່ກຳລັງເປັນຢູ່ໃນຕອນນີ້ເນາະພີ່ນ້ອງເນາະ. ສາວຕຸກເຫັນຄລິບນີ້ແລ້ວ ສາວຕຸກກະ ໂອ້ຍ ພີ່ນ້ອງ ແບບວ່ານ້ຳຕາຊິໄຫຼເນາະພີ່ນ້ອງເນາະ. ສາວຕຸກເອງກະຢາກໃຫ້ເດັກນ້ອຍທຸກຄົນທີ່ນ້ອງທີ່ກຳລັງຮຽນໜັງສືຢູ່ໃນຕອນນີ້ເນາະພີ່ນ້ອງເນາະ, ຢາກໃຫ້ຄິດເຖິງພໍ່ເຖິງແມ່ໃຫ້ຫຼາຍໆ ໃຫ້ຄິດເຖິງພໍ່ເຖິງແມ່ໃຫ້ຫຼາຍໆ ວ່າກວ່າລູກນະຈະມີເງິນມາຮຽນໜັງສືນະ ພໍ່ກັບແມ່ລຳບາກສ່ຳໃດເນາະພີ່ນ້ອງເນາະ. ຢາກໃຫ້ລູກທຸກຄົນນະນຶກເຖິງບຸນຄຸນພໍ່ແມ່ ຫຼືວ່າຢາກໃຫ້ລູກທຸກຄົນນະຮັກແພງພໍ່ແມ່ໃຫ້ຫຼາຍຂຶ້ນເນາະພີ່ນ້ອງ. ເພາະວ່າພໍ່ແມ່ນະພີ່ນ້ອງ ໂລກທັງໃບຂອງພໍ່ແມ່ນະກໍຄືລູກ. ພໍ່ແມ່ຍອມທຳທຸກສິ່ງທຸກຢ່າງເພື່ອໃຫ້ລູກມີອະນາຄົດທີ່ດີເນາະພີ່ນ້ອງເນາະ. ກະຈະເປັນປະມານນີ້ເນາະພີ່ນ້ອງເນາະ. ສາວຕຸກເອງກະແບບວ່າເຫັນຄລິບນີ້ແລ້ວ ສາວຕຸກກະແບບວ່ານ້ຳຕາຊິໄຫຼເນາະພີ່ນ້ອງ, ໃນຖານະຂອງຄົນທີ່ເປັນພໍ່ເປັນແມ່ເນາະພີ່ນ້ອງເນາະ. ເຫັນຄລິບນີ້ແລ້ວນ້ຳຕາຊິໄຫຼພີ່ນ້ອງ, ເປັນສິ່ງທີ່ສະທ້ອນສັງຄົມໄດ້ດີເລີຍເນາະພີ່ນ້ອງເນາະ. ສາວຕຸກເອງກະຢາກໃຫ້ລູກໆທຸກຄົນເນາະພີ່ນ້ອງເນາະ ທີ່ກຳລັງຮຽນໜັງສືຢູ່ຕອນນີ້ ກະຄືຕອບແທນພໍ່ແມ່ໂດຍການຕັ້ງໃຈຮຽນໜັງສືໃຫ້ເກັ່ງໆເນາະພີ່ນ້ອງ, ທຳຕາມຄວາມຝັນຂອງພໍ່ຂອງແມ່ ນັ້ນກໍຄືຕັ້ງໃຈຮຽນໜັງສືໃຫ້ຈົບ ແລ້ວກະຮຽນໜັງສືໃຫ້ສູງໆ ເພື່ອຕອບແທນບຸນຄຸນພໍ່ແມ່ ຫຼືຕອບແທນໃນສິ່ງທີ່ພໍ່ແມ່ນະເສຍສະຫຼະທຸກສິ່ງທຸກຢ່າງ ເພື່ອໃຫ້ລູກມີອະນາຄົດທີ່ດີທີ່ສົດໃສເນາະພີ່ນ້ອງເນາະ. ແລະສຸດທ້າຍມາກໍຄືສິ່ງທີ່ລູກພະຍາຍາມ ສຸດທ້າຍມາກໍຄືສົ່ງຜົນດີຕໍ່ຕົວລູກເອງເນາະພີ່ນ້ອງ, ຄືຈະມີອະນາຄົດທີ່ແບບວ່າບໍ່ຕ້ອງລຳບາກຄືພໍ່ຄືແມ່ເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ, ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.